ସଖା, ଏନ୍ତା କଲେ ନାଇଁ ଆସନ୍। ଦେଖ, ଆଘ ଡାକୁଥ ନାଇଁ ଦୁଦି ଘରେ, ଜଲଦି କରି ଆମର୍ ଡାକ ଶୁନିଦେଲେ ପଲେଇ ଆସୁଥିଲେ। ଏବେ ତ କାଣା ଏ ଦୁଦି ଘରେ ମତେ ଇଗ୍ନୋର କଲା ଭଳିଆ କରୁଛ। ଇଗ୍ନୋର? ହଁ। ଏ ବା, ଇଗ୍ନୋର ବୋଲେ କାଣା ଯେ ମୁଇଁ ନାଇଁ ଜାନବାର୍। ନି ସର୍ ବାବା। ଆରେ ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଆରେ ଦୁଇ ନମ୍ବର ଥର ଡାକନି ଯେନ୍ତା କଦମ ତଲକେ ଆଲା, କଦମ ତଲକେ ଆଲା। ତାର୍ ଘରକେ ପଲେଇ ଗଲା। ଇହାଦେ ଗୁରି, ଇହାଦେ ଗୁରି, ଯାହି ଡାକଲେ ବଡ଼ା ଇଗ୍ନୋର କଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? ଝାଡ଼ା ହେଇଗଲା ଦୁତିକେ ତୋର୍, ଝାଡ଼ା ହେଇଗଲା। ଉଷୋ ନାଇଁ ଦେବୁ ସିନେ। ମୋଟୁଟା ବୋଲେ ନିକ୍ ଯାଇଛେ। ବାବୁରେ, ତାହେଲେ ଦୁତି ଘରେ ଆସବେ ତ? ପହେଲା ପହେଲା ଡାକୁଥିନି ଯେ ଏ ଜଲଦି ଆଉଥିଲା, ଜଲଦି ଆଉଥିଲା। ଆରେ ଦୁଇ ନମ୍ବର ଥର ଡାକଲି ଯେନ୍ତା କଦମ ତଲକେ ଆଲା, କଦମ ତଲକେ ଆଲା। ଇହାଦେ ଗୁରି ଯାହି ଡାକଲେ, ଇହାଦେ ଗୁରି ଯେନକେ ଡାକଲେ, ବଡ଼ା ଇଗ୍ନୋର ମାରଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? କାଣା ହେଇଗଲା? କାଣା ହେଇଗଲା? କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? ଆରେ ବାବୁ ସୁନା ବୋଲି କହି କହି କରି ଦୁତିକା ଗୋ ଦୁତିକା। ବାବୁରେ, ମତେ ଯେନେ ଦେଖିଲେ ବାବୁ ସୁନା ଗେହ୍ଲା ରଜା ବୋଲିକରି କେତେ କହି କରି ଭୁର୍ତେଇ ଦେସ। ଇଥର ଯେତେ ଡାକଲେ ବି ନାଇଁ ଆଉଛନ୍। ଆରେ ବାବୁ ସୁନା କରି କହି କହି କରି ସଜନୀ ରେ ସଜନୀ। ଆରେ ଦିନ ଦାହାଣେ ମତେ ଲାଲଟିନ୍ ଦେଖାଲା। ହଁ, ହଁ। ଆରେ ରାନୀ କରି ଯେତେ ରଖିଥିନି ଦୁତିକେ, ଯତନ ଥି ରେ, ଯତନ ଥି। ଆରେ ଦୁହି ଗାଲେ ଚୁନା ଲଗାଇ ଦେଲା। ଇହାଦେ ଗୁରି ଯେତେ ଡାକଲେ, ଇହାଦେ ଗୁରି ଯେତେ ଡାକଲେ, ବଡ଼ା ଇଗ୍ନୋର ମାରଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? ଏ କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା ଦୁତିକେ ମୋର୍, କାଣା ହେଇଗଲା? ଆରେ ଆସର କପାଳ ଦୁତିକା ନାଜି, ଆସର କରା ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆରେ ଗୋପର ବାରତା ଜାଣିଛ ସିନା ଗୋ, ଶତ୍ରୁ ହେଲା କାମ ବାଣୀ। ଆର୍ ବହନର ଆଶା ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୁତି ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ ବୋଇଲେ କହେବ, କିଏ ଗୁଟେ ଡାକୁଥିଲା ବୋଇଲେ କାଁ ବଲବ ଜାନଛ? ତୁମର ଗୋପପୁର ରସିଆ ଡାକୁଥିଲେ ବଲବ। ହଁ, ହଁ। ରସିଆ ବୋଇଲେ ଜାନବେ। ଆର ସରକାଲି ରେ, ରସକା ରସିଆ ଚିହ୍ନେ, ଉସକା ଗୁନିଆ ରେ, ଉସକା ଗୁନିଆ। ରସକା ରସିଆ ଚିହ୍ନେ, ଉସକା ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ଆର୍ ସୁନାକେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ରସାଲିର ମଝି ସି ରସିଆ। ଆର୍ ରସାଲିର ମଝି ସି ରସିଆ। ଏ ସତ ପଡ଼ିଗଲା ଚିହ୍ନା କାଏଁ ରସରକେଲି ରେ। ଆର୍ ଭାଙ୍ଗି ଆନ ଜମୁଟାର ଦୂତୀ ଗୋ। ଆର୍ ଭାଙ୍ଗି ଆନ ଜମୁଟାର ଦୂତୀ ଗୋ। ମତେ ଧୁକି ଦେବ ଛାଲ କାଏଁ ରସରକେଲି ରେ। ହଁ, ହଁ। କେନ୍ତା ନାଗିଛେ ନି, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଏ ଧୀରେ ଧୀରେ ରେ ମତେ ପାଗଲ ବଝା ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବଝା ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ଧୀରେ ଧୀରେ ରେ ମତେ ପାଗଲ ବଝା ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବଝା ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ କା କଲେ କଲେ, ଧୀରେ ଧୀରେ ରେ କଲେ କଲେ। ଏ ଲାଜେ ଲାଜେ ହୋଇ କରି ମୁହଁକେ ସତରେ ତୋର ଗାଳି ଦେଉଛେ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଆର୍ ସପୁର ମହି ଫୁଲକି ଗାଲି ରେ ମୋର୍ ଗୁଭା ମନ୍ଦାର। ଆର୍ ସପୁର ମହି ଫୁଲକି ଗାଲି ରେ ମୋର୍ ଗୁଭା ମନ୍ଦାର। ଆର୍ ଦେଖି ଦେଲା ବେଲୁ ସତେ ମୁଇଁ ଗା ହେଇଛେ ପାଗଲ। ଆର୍ ଦେଖି ଦେଲା ବେଲୁ ରାନୀକେ ମୁଇଁ ହେଇଛେ ପାଗଲ। ସପୁର ମହି ଫୁଲକି ଗାଲି ରେ ମୋର୍ ଗୁଭା ମନ୍ଦାର। ଆର୍ ସପୁର ମହି ଫୁଲକି ଗାଲି ରେ ମୋର୍ ଗୁଭା ମନ୍ଦାର। ଆର୍ ଦେଖି ଦେଲା ବେଲୁ ସତେ ମୁଇଁ ଗା ହେଇଛେ ପାଗଲ। ଆର୍ ଦେଖି ଦେଲା ବେଲୁ ରାନୀକେ ମୁଇଁ ହେଇଛେ ପାଗଲ। ଧୀରେ ଧୀରେ ରେ ଲାଜେ ଲାଜେ, ଧୀରେ ଧୀରେ ଗା ଲାଜେ ଲାଜେ। ଲାଜେ ଲାଜେ ହେଇ କରି ମୋକେ ସତରେ ତୋର ଗାଳି ଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ରେ ମନକେ ମୋର୍ ଚୁରେଇ ନେଲାନ। ସଖା, ଯେତେବେଲେ ଦେଖିନି ମୋର୍ ମନଟା ଠିକ୍ ନାଇଁନ। ତାହେଲେ ମୁଇଁ କେନ୍ତା କଲେ ପାଇପାରିମି ମୋର୍ ମାଇକେ, ସେଇ ଉପାୟ ଟିକେ ବତ। ହଁ। ବାବୁରେ, ତୁଇ ହେ ବାବୁକେ ନି କହ, ଇ ବାବୁକେ ନି କହ। ନାଇଁ, ନାଇଁ, କେନ୍ତା କଲେ ପାଇପାରମି ସେଇ ଉପାୟ କହ। କେନ୍ତା କଲେ ବୋଲଛ? ହଁ, ହଁ। ସେତାକୁ ବେଲେ?